मूर्ख मो पुओ मैंने आम पुओ कथा कहूँ सॉरी भाई सॉरी मु कहूँ पूरा इयार दे मामो आम गीता माँ हवा को जाऊँगी ए घर को गोटे नुआ अतिथि आसुची मो भाउज जहा कहबे सही हबो भाउज कहले हम को कोन हबो इंजीनियर हबा कोन हबो त कथा रे तू किए मो जाबे तू किए मो मुके जानू तू किए जा खुदा कर जान सब बेसी रोल करछी भाउज बेसी रोल करछी नहीं मो भाउज आके बेसी हो नहीं हम भीतर खाई एले काई झगड़ा कर मंजी नेकी गछ मामो ठीक कहछथि मंजी माने मु इंजीनियर माने मो बॉबी इंजीनियर हबा तो इंजीनियर पाछे को भाउज ओ भाउज जहा कहबे सही हबो भाउज कहले हम पो कोन हबो हम पो बड़ भाई को परी डॉक्टर हबो ना मो परी सिंगर हबो ना या परी इंजीनियर तो इंजीनियर बाबा कहूची आम पुआ बड़ हेले बड़ भाई को परी डॉक्टर हबो पुआ मोर जन्म हेले बड़ बाबू को परी डॉक्टर हबो काहे कि बड़ बाबू को परी लोक मोर पति करी गोटिए तो दायित्वटा बढ़ीगला बोली जान सब बड़े सान बो मान पाखे पाखे रही मेडिसिन खाଇବା चारोरी खाଇବା पिइबारे कोठी अबला न हुए कारण सुस्थ शिशु सुस्थ नागरिक बुझिलु आपण सेति भाई जमा चिंता करंदी आज तू बहु मांकर सब दायित्व मोर ए देखुनाती सकाळु गाधई बधई ठाकुर घरे मु दीप जाली के आपण सेति भाई जमा चिंता करंदी आज तू बहु मांकर सब दायित्व मुही ने तम मानकर भाग्य भलो क्या नहले मु जो डिसिजन लेके आसीथिली ए घरे प्रलय होची आ जदी ए खबरटा मु न सुनि जानी ताहाले मु सूर्य पाई गोटे झियो ठीक कर दिली ता बाहागर मन्य करछि मामो कोन मामू नहीं नहीं कोन मामू अरे तुम मानको मामू मु तुम मानको पई
କରୁଛି କଣ ଏଇଆ ଦେଖିବାକୁ ସେ କୂଳରେ କେହି ପାଣି ଦେବାକୁ ରହିବେନି। ଯାହା ହଉ ଭଗବାନ ଆଜି ମୋ ଡାକ ଶୁଣିଛନ୍ତି। ବହୁ ମା କୋଳରେ ପିଲାଟିଏ ଦଉଛନ୍ତି ମାନେ ମୁଁ ବହୁତ ଖୁସିରେ ସୂର୍ଯ୍ୟ, ମୁଁ ବହୁତ ଖୁସି ଯାଉଛି। ଏଇ ଖୁସିରେ ମୋ ସାଙ୍ଗମାନଙ୍କୁ ଗୋଟେ ଗୋଟେ ସୁଗାର ଫ୍ରି ମିଠା ବାଣ୍ଟି ଦେଇକି ଆସିଛି। ବହୁ ମା ତମେ ମୋ କଥାକୁ କିଛି ଖରାପ ଭାବିବନି। ତମେ ତ ଏଇ 2-3 ବର୍ଷ ହେଲା ଆସିଛ। ଏମାନେ ଯେତେବେଳେ ଛୋଟ ଛୋଟ ହେଇଥିଲେ ମୁଁ ଏ ଘରକୁ ଯେତେବେଳେ ଆସେ ପୁରା ମାମୁଁ ମାମୁଁ କହିକି ମୋ ପଛ ଗୋଟେ ବହୁ ମା ଗୋଟେ ହସ କଥା ଶୁଣିବ। ବହୁ ମା ଗୋଟେ ହସ କଥା ଶୁଣ। ମୁଁ ଦିନକରେ ଘରକୁ ଆସିଲା ବେଳକୁ ମୋ ଅପା କଣ କରିଛି ଏଇ ପାଗଳା କହିକି ବସେଇ ଦେଇ ରୋଷେଇ ଯାଇ କିଛି କାମ କରୁଛି। ଏ ପାଗଳା କଣ କରିଛି ଘୁଗୁନି ରକମ ଏତିକି ହବ ଛେରି ଆଉ ସେଇ ଗୁହକୁ ବସିକି ଚକଟୁଛି। ମୁଁ ହେ ହେ କରିକି ତାକୁ ଟେକି ଦେଲା ବେଳକୁ ସିଧା ତ ମୋ ଗାଲେରେ ନେସି ଦେଲା। ଆରେ ରଖେବେ ତ ମାମୁଁ ମୋ ଭାଗ୍ୟ ଭଲ ସେ ଗୁହ ଗୁଡାକ ମୋ ପାଟିରେ ପଶିନି। ସେଦିନର କଥା ଭାବିଲା ବେଳକୁ ମୋ ରୁମ ମୂଳ ଠିଆ ଠିଆ ହେଇଯାଉଛି। ଆଜି ସେଇ ହଗୁରା ଇଞ୍ଜିନିୟର ସେ କଥା ଭାବି ମୋ ଛାତି ପୁରି ଉଠୁଛି। ବୁଝିଲ ତମେ ମାନେ ଗୋଟେ କଥା ମନେ ରଖିଥିବ ମୁଁ ତମ ମାନଙ୍କର ମାମୁଁ। ଯେତେବେଳେ ଯାହା ଏ ଘର ପାଇଁ କରୁଛି ତମ ମାନଙ୍କର ଭଲ ପାଇଁ କରୁଛି, ମଙ୍ଗଳ ପାଇଁ କରୁଛି। ଏ କଥାକୁ ଯେମିତି ଭୁଲି ନଯିବ ହେଲା। ଆଉ ପିଲାମାନେ ତମେ ଏଠି କଥାବାର୍ତ୍ତା ହଉଥା। ସିଆଡେ ତମ ମାଇଁ ମତେ ଅନେଇକି ବସିଥିବ। ମୁଁ ନଗଲେ ଯାକ ସିଏ ଖାଇବନି ହେଲା। ମୁଁ ଆସୁଛି। ଆଉ କହୁନା ଗୋଟେ କଥା ମନେ ରଖ ଶୀଘ୍ର ଶୀଘ୍ର ମତେ ନାତିଟେ କି ନାତୁଣୀଟେ ଦବ। ଆଉ ସେଇ ନାତି ଟକାକୁ ସେଇ କାନ୍ଧରେ ବସେଇ ଗାଁ ସାରା ବୁଲିବି। ଦେଖ ରେ ମୋର ନାତି ହେଇଛି ଦେଖ ରେ। अरे हो मोर गोटे जरूरी ऑपरेशन केस अच्छी अबे हुए फिर घरू लेके जीव आसि ओ मां कोन कहले तू हमर कोन हो ସେଇଟା ବି
ତାମାନେ କ'ଣ ଗୋଟେ ଦବନି ନା କ'ଣ? ଜମା ନୁହଁ ଦେଖ ମୋର ସେଟା ଅନେକ କାମ ଅଛି ତମର ବି ଅଫିସରେ କାମ ଥିବ ତମେ ଏବେ ତ ଚା ଆରେ ଚା ଭାରି ତ ପୁଣି କୋଉଠି ହବ ଯଦି ଏତେ ରାଜବତୀ ତାହେଲେ ଏମିତି ଘଟଣା ଘଟିଲା କେମିତି? ମାନେ ଏ ଘରକୁ ନୂଆ ଅତିଥି ଆସୁଛି କେମିତି? ଶୁଣ ସ୍ତ୍ରୀ ମାନେ ଯେତେ ସୁନ୍ଦରୀ ହୁଅନ୍ତି ନା କାହିଁକି ସେଠିକାର ମାନିଗଲା ପରେ ସ୍ୱାମୀ ମାନେ ଅନ୍ୟ ଠିକଣା ଖୋଜନ୍ତି। ଅନ୍ୟ ଠିକଣା ଅନ୍ୟ ଠିକଣା ଆରେ ଆମେ କୋଉ ବାହାରେ ଅଛେ କି? ଶୁଣ ତମେ ମତେ ଏତେ ବଡ ଖୁସି ଖବରଟା ଦେଲ ସ୍ୱାମୀ ପଡ଼ିଆକୁ ସାର୍ଥକ କଲ ସେଇ ଖୁସିରେ ଯଦି ମୁଁ ତମକୁ କିଛି ନ ଦିଏ ତାହେଲେ କଥାଟା ଖରାପ ହବନି? ଆଖି ବନ୍ଦ କର। ଆରେ ବାବା ବନ୍ଦ କର। ବନ୍ଦ କରିବନି? ବନ୍ଦ କରିବନି? ହଉ ହେଲା।